ମୁଁ ସମସ୍ତଙ୍କୁ ସ୍ୱାଗତ କରୁଛି ସୋମ ଟ୍ୟୁଟୋରିଆଲ୍ସ ୟୁଟ୍ୟୁବ ଚ୍ୟାନେଲକୁ। ଆଜିର କ୍ଲାସରେ ଆମେ ଆଲୋଚନା କରିବା +3 ଚତୁର୍ଥ ସେମିଷ୍ଟାର କୋର୍ 9 ର ୟୁନିଟ୍ 1 ବାବାଜୀ ନାଟକ ଯେଉଁ ଆଲୋଚନା କରୁଥିଲା ତାର ପାର୍ଟ 5 ଉପରେ। ଅଲରେଡି ଆମର 4ଟା ପାର୍ଟ କମ୍ପ୍ଲିଟ୍ ସାରିଛି। ବର୍ତ୍ତମାନ ଆମେ ପାର୍ଟ 5 ଉପରେ ଆଲୋଚନା କରିବା ଏବଂ ପୂର୍ବ କ୍ଲାସ ମାନଙ୍କର ଆଲୋଚନା କରୁଥିଲା ବାବାଜୀ ଚରିତ୍ର କେଉଁଭଳି ଭାବରେ ପ୍ରଥମେ ମାନେ ଖାଇବାକୁ ପାଇନି, ସେ କେମିତି ଭାବରେ ଗାଁରେ ରହିକି কুসংস্কার দূরীকরণ চেষ্টা করেছি সেই জিনিস উপরে মু তোমাকে বুঝাইলি। প্রথমে রাধি এবং জেমিকে বুঝাইছি, তা পরবর্তী সময় শিব আউ জেমস দলাইকে মধ্যে বুঝাইছি। তারপরে আমি এটিকি আলোচনা করুলা যে জেমস আউ শিব মিত্র গলা পরে সে জায়গাকে প্রবেশ করেছি পূজারী। বাবাজী পচারিলে কিরে বাবা পুনি কাহিকি? পূজারী মহারাজ আজি মু বড় অপরাধ করেছি, আপন আসিলা বেলু মো মন যেপরি সন্তাপিত হয়েছি তাহা মোর মন হি জানে। ଆପଣଙ୍କୁ ଭୋଜନ ନ କରାଇଲେ ମୋ ମନ ସ୍ଥିର ହେବ ନାହିଁ। ଠାକୁରଙ୍କର ପ୍ରସାଦ ଆଣିଛି, ଆପଣ ଅନୁଗ୍ରହ କରି ଏହା ଘିନି ଖାଇବା ହୁଅନ୍ତୁ ବା କରିବା ହୁଅନ୍ତୁ। ମାନେ ଏଇ ପୂଜାରୀ ଯିଏକି ପୂଜାରୀ ଆନନ୍ଦ ପଣ୍ଡା ଯିଏକି ସୁବଳ ପଟ୍ଟନାୟକ ଗୃହରେ ବାବାଜୀଙ୍କୁ ଅପମାନିତ କରିଥିଲା, ଗୋଟା କୁକୁଡ଼ା ଦେଇଥିଲା, ସେ ତାର ଅନୁତାପ କରିବା ପାଇଁ ବାବାଜୀଙ୍କ ନିକଟକୁ ଆସିଛି ଏବଂ ମୋ ମନ କେମିତି ସନ୍ତାପିତ ହେଉଛି ମୁଁ ହିଁ ଜାଣିଛି। ଆପଣଙ୍କୁ ନ ଖୁଆଇଲେ ମୋର ମନ ଶାନ୍ତି ହେବ ନାହିଁ। न कले मु अति दुखित हेबी, मरण तुल्य तो हेब, अधिक कौन कहबी। आप निश्चित भाव भोजन करूँ, आप न खाइबे देन मु निजको निजे क्षमा करि नहीं। बाबाजी आम पाई प्रसाद आनीचु, अच्छा अच्छा तोर एपरी सुमति रे आमे अति संतुष्ट हेलु, किंतु आमे तोते गोटे गुप्त प्रसंग पचारिबा, तू सत्य करिवार प्रतिज्ञा कले आमे प्रसाद पाइबा। बाबाजी कहउचंती मु तोते गोटे गुप्त प्रसंग पचारिबी पूजारी, तू जदि सत्य करिबा बोली जदि प्रतिज्ञा करिवु ताहेले मु से तू जो आनी प्रसाद खाइबी ना मुझे ग्रहण करी नहीं। पूजारी महाराज मु जहाँ जानूथी अवश्य कहबी, आपण भोजन में बसंतु कथबार्ता हेबा। भोजन बेले गप हेले बड़ सुख होय, आपण भोजन में बसंतु, आपण मते जहाँ पचारे मुझे जानी निश्चित कहबी। बाबाजी सत, अच्छा कौन आनीचु आन। बाबाजी भोजन करने बसिले। पूजारी यही स्थानटी अति उत्तम, बड़ निरोला, लोकंकर अधिक गतायात नहीं, आपण को भल लगुव ही जगटा। बाबाजी नहीं बाबा तोरी जोगे 2-4 लोक आसी आमको विरक्त कले। बाबाजी कहले तोरी जोगे माने ये जो राधी एवं जेमी आउ जो शिवमित्र आउ जेम आसी क्या बाबाजी बाबाजी से जो माने ये सब पूजारी जो अलौकिक महिमा कथा जो कुकुड़ा बंचार कथा से डाउट को दूर करने आसी कि राधी जेमी शिवमित्र और जेम्स। बाबाजी कहले तो पाई तू जो मत खाଇବା ଜାଗାରେ କୁକୁଡ଼ା ଦେଇଥିଲୁ ସେଇଥିପାଇଁ 2-4 ଲୋକ ଆସିକି ଆମକୁ ବିରକ୍ତ କଲେଣି। ପୂଜାରୀ ମୋ ଯୋଗ କିପରି ମହାରାଜ? ବାବାଜୀ କହିଲେ ତୁ ଉପହାସରେ ଆମ ମହିମା କଥା ଯାହା କହିଥିଲୁ ଲୋକେ ତାହା ସତ ବୁଝିକି ଆମ ପାଖକୁ ଆସିଲେଣି କାମନା ସିଦ୍ଧି ପାଇଁ। ଭଲା ଏପରି ମିଥ୍ୟା କଥା କାହିଁକି ରୋଟାଇ ଦେଲୁ ବୋଲିକି ବାବାଜୀ ପୂଜାରୀକୁ ପଚାରୁଛନ୍ତି। ପୂଜାରୀ କହିଲା ମହାରାଜ ମୁଁ କାହାରିକୁ ଏ ପ୍ରସଙ୍ଗ କିଛି କହି ନାହିଁ। ଆପଣଙ୍କୁ ଯେଉଁ କୁକୁଡ଼ା ଦେଇଥିଲି, ଆପଣ ଯେଉଁ କୁକୁଡ଼ାକୁ ବଞ୍ଚେଇଲେ ସେଟା ଆମେ ଜାଣିଥିଲୁ, ମୁଁ କାହାକୁ ଏ ବାବଦରେ କିଛି कही नहीं। दामा दामा माने से घर जो चाकर कहार माने ये जो बाबू सुबल पट्टनायक घर दामा से कथा उणा अधिक क्या कही से व्यक्ति तहिरे आउ किछि व्यतिक्रम करिथिबो। एही प्रकार से कथा सबुआड़े प्रचारित होईछि। मूर्ख लोक कौन कथा को ठीक से न बुझी नाही ना ठीक करी कहिबे नहीं। झाड़ा बांती रोग उपस्थित हेले नानादी असंभव कथा बाहरी। कालसी माने ठाकुराणी लागिबार छटा करी नानादी कथा कही अच्छा अर्थ उपार्जन करती मान्य पाती। जे जगार पूजारी कही कि जे आपण जो घटना घटिला से जिन को अन्य कहीं बोधे बढ़े कि प्रचार कर देछि, से आपण पाखक आसी जमीती कि झाड़ाबांती रोग उपस्थित हेले कि कौन जिनिस हेले कौन जे कालीसी ठाकुराणी लागिबार छटा करा जाए गाँ मानक कालीसी ठाकुराणी लगी बोलिकी खल लोक किछि लाभासारे बा कौतुक देखिया नानादी आज्ञा पत्रिका व्यवहार करती। प्राय समस्ते तहिरे विश्वास करी तदनुसारे कार्य करती। आज्ञा इतर लोकों कथा तेणिके थाऊ, केतेक बाबू भया मध्य सब मानती किंतु मु माने ना। मु दुष्ट हेले कौन हैला, मोर बुद्धि अच्छी, साहस अच्छी। मु मुदा धरी केते कालसी को भेंडारे करिछि जे कहिजंती जे लोक माने मानती से जो भंडामी होउछि केतरा जगह रे से कालसी जो भंडारी करे किंतु मु ताको मानेनी। तापर बाबाजी कहिले लोके एते अबोध बड़ दुखर विषय। बाबूंकर सब कुशलत। बाबाजी पचारि लोक माने एते अबोध सब जिन विश्वास करती बड़ दुखर विषय। बाबू सुबल पट्टनायक सब कुशलत। पूजारी कहले आज बाबूंकर अनंत शज्या काली को जेपरी हेब। आज से निश्चिंत आमे निश्चिंत
सबू कुफल अच्छी बोली बाबाजी तोर अन्नदाता को उपहास करुचु पूजारी कही कि आज बाबूंकर अनंत फज्जा काली को जेपरी हे मैंने उपहास करी तो बाबाजी पूजारी तो अन्नता को उपहास करुचु पूजारी कहला नाई उपहास करूना मुझे केमत टिके रंगरे कहीदिए बाबू फंगरे मोर दुख सुख पड़े हस कौतुक थाए अच्छा बाबू जेपरी गुणवंत सेहीपरी शांत और दयावंत राग अहंकार टिकिए नहीं बाबू फंगरे मध्य दुख सुख पड़े हस कौतुक हुए अच्छा बाबू जेपरी गुणवंत सेपरी शांत और दयावंत है कौन पिला बैकग्राउंड साउंड हो पढ़ा टाइम बारंबार क्लास करी होनी ठीक से बाबू फंगरे मध्य दुख सुख पड़े हस कौतुक हुए अच्छा बाबू जेपरी गुणवंत सेहीपरी शांत और दयावंत राग अहंकार टिकिए नहीं आपण की गुप्त कथा पचारिबार कहते माने एई समय उभय कथा होती सुबल पट्टनायक बाबू सुबल पट्टनायक उपरे तापरे गोटे गुप्त कथा पचारे बोली बाबाजी पूजारी को कहते बाबाजी पचारे सत कहबुटी कपट करू ना तो पूजारी नाही महाराज कपट करी ना थरे हुड़िली थरे बोली कौन सबुथर हुड़बी लोक देखी व्यवहार करने को हुए ना मु सत कहबी बाबाजी लोक देखी व्यवहार करने को हुए एतिर अर्थ कौन पूजारी भल लोक सांगरे भल व्यवहार मंद लोक सहित मंद व्यवहार जे मोर मंद कला मुझे कहीं छाड़ी मुझे तार मंद करी पूजारी कही भल लोक सहित भल व्यवहार आप भल लोक आप सहित मुझे कपट कर खाइला बेले आमती भूल करी भल लोक सहित भल व्यवहार और खराब लोक सहित खराब व्यवहार बोलिकी कही बाबाजी ना ना यह उचित नुहे जो व्यक्ति तोहर मंद कला से दोषी है से तहिर दंड इह काल पर काल निश्चय पाइब जे तो सहित खराब करिछि से ता दंड इह काल रे एही काल रे नहले पर काल रे निश्चय पाइब तू जेबे ताहार मंद कलु तू मध्य सेहीपरि दोषी तू भी दंड पाइबु तेबे तोर लाभ कौन है कहार प्रति अयथार्थ व्यवहार करबा उचित नुहे बोली बाबाजी पूजारी को बुझाउछन्ति पूजारी सत्य सते ज्ञान आमर न हेबारु एपरि दशा गुप्त कथाटा कौन कहवा हूँ आपण कौन गुप्त कथा पचारे कहते से कथा को कहतु कथा को परिवर्तन न करी बोली पूजारी बाबाजी को पचारुंट बाबाजी तू गारेडी विद्या जानू पूजारी हाँ महाराज मु अच्छा जानी बाबाजी हनुसिंहर भार्या ठू तू भूत छड़ाई आम शुणीचु तहिर प्रकृत कथा कहनी जे ए जगार से जो माने जेमी जो पचारी जे हनुसिंहर भार्या को भूत लगी बोलिकी पचारि नथिला तो से भूत लगेबार से भूत छड़ाई पूजारी तो बाबाजी पूजारी को पचारि हनुसिंहर भार्या ठारे जो भूत लगी तू ताकू छड़ाई प्रकृत में केमिति छड़ाई कहूनु पूजारी कही महाराज शॉर्ट कर्ण मंत्रभेद एपरि निषेध अच्छी मुझे कहबी नहीं ताहा प्रकाश कले मो वृत्ति मरीज मो दोष क्षमा कर पूजारी कही मो दोष क्षमा कर मुझे जिन आपन को कहीपरि ना बाबाजी आम निश्चय कहूचु तो कथा कदा भी प्रकाश करूनी बाबाजी कहले मु निश्चित कहूँ तुमको निश्चय कथा दूची तुम्हें जहाँ कह से कथा को क्या प्रकाश करी बोलिकी बाबाजी पूजारी को कहते काली तो मुझे चलीजी कहबी आउ क्या गुणी वृत्ति ठक वृत्ति मु जानी बोलिकी बाबाजी कहले एथिलागी शॉर्ट कर्ण मंत्रभेद निषेध विधिटी होती तू किपरि ठकू एतिकी जानिबार आमर इच्छा तू जब प्रतिज्ञा लंघन करू तेबे आमे आउ भोजन करूनी बाबाजी पूजारी को पचारे तू तू ठकू लोक को ठकू कहीं ये जगह से जो तार भार्या को ये भल कर कहार भार्या को जो हनुसिंह भार्या को तू केमिति ठकू मत से जिन कह न कहले मु भोजन करी ना तू प्रतिज्ञा करिचु तू कह मु कथा क्या कहबिनी बोलिकी तार पूजारी कही मु कहूची महाराज भोजन करंतु आपण को दोही परमेश्वर कदापि प्रकाश करेंगे ना आपण क्या दयाकोरी कहे ना ना मो वृत्ति मरीज मुझे लोक ठकिकी पैसा उपार्जन करुच्ची से जिन आउपारि ना बोलिकी पूजारी कहूँ तो हनुसिंह भार्या को भूत लगी से जिन जेमी पचारि बाबाजी को तो जो भूत छड़ाइबा जाइला पूजारी केमिति भूत छड़ाई आम देखा प्रकृत कथाटी कही हनुसिंह भार्या संगे मोर प्रणय अच्छी पूजारी कहूँ हनुसिंह भार्या संगे मोर प्रणय अच्छी मोर नाम बाहर हवा सकाशे मोहरी शिक्षा रे से छटा करिथिला गुणी माने झाड़िला बेलू से चढ़ी बसिला मोर जड़े संगी अच्छी संगी नथिले गुणी विद्या भल चलई नाही से हनुसिंह निकट में मोर भारी प्रशंसा करिवारु हनु मते डाकिला जो हनुसिंह पत्नी भूत छड़ाइबा प्रसंग में पूजारी कही हनुसिंह भार्या सांगरे
କାହାର ପ୍ରଣୟ ଥିଲା ଯେ ପୂଜାରୀ ଆନନ୍ଦ ପଣ୍ଡାର ପ୍ରଣୟ ଥିଲା। ଏବଂ ମୋର ନାମ ବାହାର ହେବା ସକସେ ମୋହରି ଶିକ୍ଷାରେ ଛଟା କରିଥିଲା। ଧୀରେ ଧୀରେ ଯେତେବେଳେ ମୋ ନାମ ଜଣା ପଡ଼ିବା ଉପରକୁ ଆସୁଥିଲା, ଯେତେବେଳେ ଧରା ପଡ଼ିବା ପାଖାପାଖି ସେଇ ସମୟରେ ଛଟା କରିଥିଲା। ଗୁଣି ଝାଡ଼ିଲା ବେଳକୁ ସେମାନଙ୍କ ଉପରେ ଚଢ଼ି ବସିଲା। ଏବଂ ମୋର ଜଣେ ସଙ୍ଗୀ ଅଛି, ସଙ୍ଗୀ ନଥିଲେ ମାନେ ତାଙ୍କର ଜଣେ ସାଙ୍ଗ, ସେଟା ନଥିଲେ ସେ ଗୁଣି ବିଦ୍ୟା ଚଳେଇ ପାରିବ ନାହିଁ। ତ ଏଇଟା ହନୁ ସିଂଙ୍କୁ ଯାଇକି ମତା ଦେଇଛି ତାକୁ ମାନେ ଭୂତ ଲାଗିଛି ବୋଲିକି। ଏବଂ ତାହାର ଅନୁସାରେ ହନୁ ସିଂ ଡାକିଛି ପୂଜାରୀ ଆନନ୍ଦପଣ୍ଡାକୁ। ମୁଁ ଯାଇ ତାହାର ଭାର୍ଯ୍ୟାକୁ ଝାଡ଼ିଲା ମାତ୍ରକେ ସେ ଭଲ ହେଇଗଲା। ତହୁ ମୋର ନାମ ଖ୍ୟାତ ହେଲା। ଏବେ ଯେଉଁଠି ଭୂତ ଲାଗୁଛି ଆଗେ ମତେ ଡାକରା ପଡୁଛି। ଭୂତ ତ ମିଛ, ସେମାନେ ଆପଣାର କିଛି ଅଭିପ୍ରାୟରେ ଛଟା କରିଥାନ୍ତି, କଟୁ ନାଶରେ ଆୟତ୍ତ ହୁଅନ୍ତି। ଛଟା ନଥିଲେ ବାତ ପିତ୍ତ ବା ଅନ୍ୟ କିଛି ରୋଗ ଥାଏ, ମାତ୍ର ଏହା କ୍ୱଚିତ ଘଟେ। ଯେ କୌଣସି ବି ତାକୁ ଭୂତ ଲାଗିନଥିଲା, ସେ ମୋ ସହିତ ତାର ପ୍ରଣୟ ଥିଲା, ସେଇଥିପାଇଁ ସେ ସେଇ ନାଟକ କରୁଥିଲା। ଏବଂ ଗୁଣି ମାନେ ଝାଡ଼ିଲା ବେଳକୁ ମୋରି କଥାରେ ସେ ତାଙ୍କ ଉପରକୁ ଚଢ଼ି ବସିଥିଲା ଜାଣି ଜାଣି। ସମସ୍ତେ ଭାବିଲେ କି ତା ଉପରେ ଭୂତ ଲାଗିଛି ବୋଲିକି। ଏବଂ ପୂଜାରୀ ଆନନ୍ଦ ପଣ୍ଡା ତାକୁ ଛଡ଼େଇ ଦେବାରୁ ତା ନାମ ସବୁଆଡ଼େ ଖ୍ୟାତ ହେଲା। ବାବାଜୀ, ତେବେ ତୁ ହିଁ ଭୂତ ହୋଇ ଲାଗିଲୁ, ତୁ ହିଁ ଗୁଣିଆ ହୋଇ ଝାଡ଼ିଲୁ, ଏତିକିରେ ତୋର ନାମ ବାହାରିଲା ନା ଆଉ କିଛି ଉପାୟ କରିଥିଲୁ? ବାବାଜୀ କହିଲେ, ତୁ ଭୂତ ହୋଇ ଲାଗିଲୁ ମାନେ ସେ ତାକୁ ତାର ଭାର୍ଯ୍ୟାକୁ ଭୂତ ହେବା ପାଇଁ କିଏ କହିଥିଲେ? ପୂଜାରୀ କହିଥିଲା। ତ ତୁ ଭୂତ ହୋଇ ଲାଗିଲୁ, ତୁ ପୁଣି ଗୁଣୁଆ ହୋଇକି ତାର ଭୂତ ଛଡ଼େଇଲୁ, ଆଉ ତୁ ପ୍ରସିଦ୍ଧ ହେଇଗଲୁ। ତ ଏତିକି ଉପାୟ କରିଥିଲୁ ନା ଆଉ କିଛି ଉପାୟ କରିଥିଲୁ? ପୂଜାରୀ, ଆଉ କିଛି କରିଥିଲି। ଜଣକୁ 3 ଟଙ୍କା ଦେଇକି କରଗତ କଲି, ଖଣ୍ଡେ ଭଙ୍ଗା ଛୁଞ୍ଚି ନଖ ଓ ଚେରକୁ ବାଲରେ ଗୁଡ଼େଇ ତାକୁ ଦେଇ କହିଲି କି ଯେତେବେଳେ ମୋ ନିକଟରେ ଅନେକ ଲୋକ ଥିବେ ତୁ ସେତେବେଳେ ମୋ ଠାକୁ ଏହା ଘେନି ଆସିବୁ। ବୋଲେ ବାବାଜୀ ପଚାରିଛନ୍ତି କି ତୁ ଏଇ ଭୂତ ଛଡ଼େଇକି ସମାଜରେ ପରିଚିତ ହେଲୁ, ସମସ୍ତେ ତତେ ଜାଣିଲେ କି ତୁ ଭୂତ ଛଡ଼ାଉ ବୋଲିକି, ନା ଆଉ କଣ କଣ ଉପାୟ କରିଥିଲୁ? ପୂଜାରୀ କହିଲା, ଆଉ କିଛି ଉପାୟ କରିଥିଲି ମହାରାଜ। କଣ କରିଥିଲା ଦେଖ, ଯେ ଜଣକୁ 3 ଟଙ୍କା ଦେଇକି କହିଥିଲା ଯେ ଖଣ୍ଡେ ଭଙ୍ଗା ଛୁଞ୍ଚି ନଖ ଓ ଚେରକୁ ବାଲରେ ଗୁଡ଼େଇ ତାକୁ ଦେଇ କହିଲି କି ଯେତେବେଳେ ମୋ ନିକଟରେ ଅନେକ ଲୋକ ଥିବେ ତୁ ତେତେବେଳେ ବା ତୁ ସେତେବେଳେ ମୋ ଠାକୁ ଏହାକୁ ଘେନି ଆସି କହିବୁ। ପୂଜାରୀ, ଆପଣ କାଲି ପାଣି ମନ୍ତ୍ର ଦେଇଥିଲେ, ସେ ପାଣି ପିଇବାର ଘଣ୍ଟାକରେ ବାନ୍ତି ହୋଇ ଏ ଔଷଧ ମୋ ପେଟରୁ ବାହାରିଲା। ଆଜି ମୋ ଦେହ 12ପଣରେ ଭଲ ହେଇଛି। ମୁଁ ରୋଗ ବୁଝି କେତେ ଔଷଧ କଲି, କିଛି ଧଇଲା ନାହିଁ। ଏହି କିମିଆ ତ ମୋତେ ଖାଉଥିଲା, ଔଷଧ ଗୁଣ କରନ୍ତା କୁଆଡ଼ୁ? ମୋ ପ୍ରାଣ ଉପରେ ପଡ଼ିଥିଲା, ଆପଣଙ୍କ ଯୋଗେ ପ୍ରାଣ ପାଇଲି। ଏହା କହି ମୋତେ ଟଙ୍କାଟିଏ ଦେଇ ଗୋଡ଼ ତଳେ ପଡ଼ିବୁ, ବାକି 2 ଟଙ୍କା ତୋହର। ସେ ଠିକ୍ ଏପରି କଲା। ଦେଖିବା ଲୋକ ଚକିତ ହୋଇ ବଡ଼ ବଡ଼ ପ୍ରଶଂସା କଲେ, ମୋର ନାଁ ବାଜିଗଲା। ଯେତେବେଳେ ଆନନ୍ଦ ପଣ୍ଡା କୁ ପଚାରୁଛନ୍ତି ବାବାଜୀ ତୁ କେମିତି ଲୋକମାନଙ୍କ ଠାରେ ଖ୍ୟାତ ହେଲୁ ଏ ଭୂତ ଛଡ଼େଇବା ପାଇଁ ବୋଲିକି, ମାନେ ପୂଜାରୀ କହୁଛି କି ଜଣକୁ 3 ଟଙ୍କା ଦେଇଥିଲି, 3 ଟଙ୍କା ସହିତ ଭଙ୍ଗା ଛୁଞ୍ଚି ନଖ ଏବଂ ଚେରକୁ ବାଲରେ ଗୁଡ଼େଇକି କହିଥିଲି କି ଯେତେବେଳେ ଲୋକମାନେ ମତେ ଜମା ହେଇକି ଥିବେ ସେତେବେଳେ ସେ ଦୌଡ଼ି ଦୌଡ଼ି ଆସିଲା ଏବଂ କହିଲା କି କଣ କହିଲା ଯେ ମତେ ଆପଣ ଯୋଉ ପାଣି ମନ୍ତ୍ର ଦେଇଥିଲେ ସେ ଗୋଟେ ପାଣି ମନ୍ତ୍ର ପିଇବା ପରେ ବାନ୍ତି ହୋଇକି ଏଇ ଔଷଧ ମୋ ପେଟରୁ ବାହାରିଲା। ମିଛଟାରେ ସେ ଔଷଧ ବାହାରିଲା ବୋଲି କହିଲା ଏବଂ ଟଙ୍କାଟିଏ ଦେଇଦେଲା। କାହାକୁ? ପୂଜାରୀକୁ। କିଏ? ଯେ ସେଇ ଲୋକ। ଏବଂ ପୂଜାରୀ ଆଉ ତାକୁ 3 ଟଙ୍କା ଦେଇଥିଲେ, ତ ଟଙ୍କାଏ ପୂଜାରୀକୁ ଫେରାଇଲା, ଆଉ 2 ଟଙ୍କା ତାର। ତ ଏମିତି ଭାବରେ ଠକିଲା। ଲୋକମାନେ ତାକୁ ଦେଖିଲେ ଏବଂ ଆଶ୍ଚର୍ଯ୍ୟ ହେଇଗଲେ। ତାପରେ ବାବାଜୀ ପୁଣି ପଚାରିଲେ, ଆଚ୍ଛା ବଳି ମହାନ୍ତିଙ୍କ ଘରେ ଭୂତର ଉତ୍ପାତ ବୃତ୍ତାନ୍ତ କହିଲୁ, ଯେ ଗାଁରେ ଯାହା ବି ଶୁଣିଛନ୍ତି ରାଧି ଜେମିଙ୍କ ଠାରୁ ଇଏ ପଚାରୁଛନ୍ତି। ଓହୋ, ତାହେଲେ ଏଇ ଭାର୍ଯ୍ୟାର ପ୍ରସଙ୍ଗ ଏଇଟା, ତୁ ଲୋକମାନଙ୍କର ମନକୁ ଏମିତି ଜିଣୁଛୁ। ତୁ ବଳି ମହାନ୍ତିଙ୍କ ଘରେ ଭୂତର ବୃତ୍ତାନ୍ତ ଟିକେ କହିଲୁ। ପୂଜାରୀ କହିଲା, ବଳି ମହାନ୍ତିଙ୍କର ସଙ୍ଗେ ମାଗୁଣୀ ମହାନ୍ତିର ଭାରି ବିବାଦ, ମାନେ ବଳି ମହାନ୍ତି ଏବଂ ମାଗୁଣୀ ମହାନ୍ତି 2 ଜଣ ଝଗଡ଼ା ଲାଗନ୍ତି। ବଳି ଘରେ ଭୂତ ବା ବୀର ବାଉତିର ଉତ୍ପାତ କରାଇବା ପାଇଁ ମାଗୁଣୀ ମତେ 10 ଟଙ୍କା ଯାଚିଲା। ଆରେ ବାପରେ, କେମିତି ଠଙ୍କା ହେଇଛି ଲୋକଙ୍କୁ ଦେଖ। ଯେ ବଳି ଘରେ ଭୂତ ଉତ୍ପାତ କଥା ବାବାଜୀ ପଚାରିଛନ୍ତି, ଏଇଟା କେମିତି କରିଥିଲୁ ତୁ ଏଇଠିରେ ଭୂତ କେମିତି ଛଡ଼େଇଲୁ ମତେ ଟିକେ କହ। ତ ପୂଜାରୀ କହିଲା କି ବଳି ଆଉ ମାଗୁଣୀ 2 ଜଣ ଝଗଡ଼ା ଲାଗନ୍ତି ଏବଂ ଏ ଯୋଉ ବଳି ମହାନ୍ତି ଘରେ ଭୂତର ଉତ୍ପାତ କରିବା ପାଇଁ ମତେ ମାଗୁଣୀ 10 ଟଙ୍କା ଦେଇଥିଲା। ତହୁ ମୁଁ ବଳିର ଦାସୀକୁ କରଗତ କରି ତାହା ଦ୍ୱାରା ମୋହର ସଙ୍ଗୀ ଦ୍ୱାରା ତାହା ଘରେ ନାନାଦି ଉପଦ୍ରବ କରେଇଲି। ଏଥିମଧ୍ୟରେ ମୋର କପାଳ ସୁଯୋଗକୁ ଦିନେ ରାତ୍ରରେ ବଳିର ବଡ଼ ପୁଅ ନିଦରୁ ବାଉଳା ରୋଗରେ ଅଚେତନ ଅବସ୍ଥାରେ 2 ପା ବାଟ ଚାଲି ଯାଇ ଗୋଟିଏ ଗଡ଼ିଆରେ ପଡ଼ିଯିବାରୁ ତାହାର ଚେତନା
ହେଲା ଯେ ଏଇ ଜିନିଷ କିଏ ପଚାରିଛି ପ୍ରଥମରୁ ଯେ ଜେମି ପଚାରିଥିଲା ବାବାଜୀକୁ ଯେ ଏଇଟା କେମିତି ହେଇଥିଲା ତ ବାବାଜୀ କହିଥିଲେ କି ଫନିପାତ ରୋଗ କିମ୍ବା ଅତ୍ୟାଧିକ କୌଣସି କାରଣ ଯୋଗୁଁ ହେଇଥାଇପାରେ ବୋଲି ବାବାଜୀ ଆଗରୁ ଜେମିକୁ ବୁଝେଇଥିଲେ। ପରବର୍ତ୍ତୀ ସମୟରେ ଯେତେବେଳେ ବାବାଜୀ ଜାଣିଛନ୍ତି ଯେ ଏଇ ସବୁ ରୋଗର ନିରାକରଣ କରୁଛି କିଏ ଯେ ପୂଜାରୀ ବୋଲିକି ବାବାଜୀ ଜାଣିଛନ୍ତି ତେଣୁ ପୂଜାରୀକୁ ପଚାରୁଛନ୍ତି ଯେ ତୁ ଏଇ ସବୁ ରୋଗର ନିରାକରଣ କେମିତି କରୁଛୁ ବୋଲିକି। ପୂଜାରୀ କହିଛି ବାଲି ଫଙ୍ଗରେ ମାଗୁଣୀର ବିବାଦ ମାଗୁଣୀ ତାଙ୍କୁ 10 ଟଙ୍କା ଦେଇଥିଲା ସେ ଭୂତ ମାନେ ଭୂତର ଉତ୍ପାତ କରିବା ପାଇଁ ସେଇଥିପାଇଁ ଭୂତର ଉତ୍ପାତ କରିଥିଲେ ଏବଂ ତାଙ୍କର କପାଳ ସୁଯୋଗକୁ ଦିନେ ରାତିରେ କଣ ହେଇଥିଲା ଯେ ବଳିର ବଡ ପୁଅ ନିଦରେ ବାଉଳା ହେଇକି ନିଦରେ ଝୁମରି ଝୁମରି ଆସିକି ରୋଗରେ ଅଚେତନ ଅବସ୍ଥାରେ 2 ପା ବାଟ ଚାଲି ଯାଇକି ଗୋଟେ ଗଡିଆରେ ପଡିଯିବାରୁ ତାର ଚେତନା ହେଲା। ଏଇ ରୋଗର ଲକ୍ଷଣ ଏମିତି ଯେ ଉଠିକି ନିଦରେ ଚାଲି ଚାଲି ଯିବାର କେତେ ଜଣଙ୍କ ରୋଗ ଥାଏ କିନ୍ତୁ ଲୋକେ ବୁଝିଲେ ଯେ ସେ ରୋଗରେ ଚାଲି ଯାଇନି ତାକୁ ଭୂତ ଉଠେଇ ନେଇକି ଗଡିଆରେ ମାଡ଼ିଦେଲା ବୋଲି ବଡ କାତର ହୋଇ ମତେ 15 ଟଙ୍କା ଯାଚିବାରୁ ଲୋକ ଦେଖିବାକୁ ପୂଜା କରି କୁକୁଡ଼ା ବଳି ଦେଲି ଡାକ୍ତରଙ୍କ ଠାରୁ ଔଷଧ ମାଗି ଆଣି ତାହାର ପୁଅକୁ ଖୁଆଇଲି ସବୁ କ୍ଷାନ୍ତ ହେଇଗଲା। ବିଟପି ସ୍ତ୍ରୀଙ୍କ ଯୋଗେ ମଧ୍ୟ ଏହିପରି ଭୂତ ବା ବୀରର ଉତ୍ପାତ ହୋଇଥାଏ। ଜଣେ ବଙ୍ଗାଳୀ ବ୍ରାହ୍ମଣୀ ଆପଣାର ମନ୍ଦ କାମନାର ସୁବିଧା ପାଇଁ ଜିନ୍ ଉତ୍ପାତ କରି ଏପରି ଭଙ୍ଗୀରେ ରଚନା କଲା ଯେ ଭୟରେ ତାହାର ଘର ଲୋକେ ଜିନ୍ ସକାଶେ ଗୋଟିଏ ଘର ଛାଡ଼ିଦେଲେ। ବର୍ଷ କାଳ ଏପରି ଚାଲିଲା। ଦୈବୀ ଦିନେ ଜିନ୍ ଭୂତ ସେ ସ୍ତ୍ରୀର ସ୍ୱାମୀ ଦ୍ୱାରା ଧରା ପଡ଼ିବାରୁ ଉତ୍ପାତ କ୍ଷାନ୍ତ ହେଲା। ଯେ ଆଗରୁ ବି ଏମିତି ଗୋଟେ ବୃତ୍ତାନ୍ତ ସେ ବଙ୍ଗାଳୀ ଏମିତି ଠକ ବୃତ୍ତାନ୍ତ ସେ ଜାଣିଛି ସେଇଥିପାଇଁ ସେଇଭଳି ଭାବରେ କଲା ଏବଂ ଗୋଟେ ପଟେ କଣ କଲା ଯେ ଗୋଟେ ପଟେ ତ ସେ ପଇସା ନେଇଛି କାହାଠାରୁ ମାଗୁଣୀ ଠାରୁ 10 ଟଙ୍କା ନେଇଛି ଏବଂ ପରବର୍ତ୍ତୀ ସମୟରେ ବଳିର ପୁଅକୁ ଠିକ କରିବା ପାଇଁ ତାଠାରୁ ମଧ୍ୟ 15 ଟଙ୍କା ଉଭୟ ପକ୍ଷରୁ କେବଳ ପୂଜାରୀର ଫାଇଦା ହିଁ ଫାଇଦା ଏଇଭଳି ଭାବରେ ସେ ଲୋକମାନଙ୍କୁ ଠକୁଥିବାର କହିଛି। ତାର ବାବାଜୀ କହିଲେ ଆଉ କଣ ଜାଣୁ କହିଲୁ। ପୂଜାରୀ କହିଲା ମୋର ତ ସବୁ ବିଦ୍ୟା ନେବ ମୁଁ ଆଉ କଣ କରିବି ମୁଁ ତ ଆପଣଙ୍କୁ ସବୁ କହିଦେଲିନି ଆପଣ ଯଦି କାହା ଘରେ ପ୍ରଘଟ କରିଦିଅନ୍ତି ତାହେଲେ ମୋର ବୃତ୍ତି ସବୁ ପଳେଇବ। ବାବାଜୀ ଆରେ ଆମେ କାହିଁକି ତୋରି ବିଦ୍ୟା ନେବୁ ଶୁଣିବାକୁ କୌତୁକ ଲାଗୁଛି ମୁଁ ତ ବିଦ୍ୟା ନେଇକି କଣ କରିବି ମୋର କାମ ହେଉଛି କୁସଂସ୍କାର ଦୂର କରିବା ଲୋକମାନଙ୍କୁ ବୁଝେଇବା ମୁଁ ତୋ ବିଦ୍ୟା ନେଇକି କଣ କରିବି ମତେ ଶୁଣିବାକୁ କୌତୁକ ଲାଗୁଛି ତୋ କଥା ଗୁଡାକ ଲୋକମାନେ ନିର୍ବୋଧ ମୂର୍ଖ ଯେ ତୋ କଥାକୁ ବିଶ୍ୱାସ କରୁଛନ୍ତି ମତେ ଟିକେ କହ ମତେ କୌତୁକ ଲାଗୁଛି ମତେ ହସ ମାଡୁଛି କାହିଁକିନା ତୁମକୁ ଏଇ ଜାଗାରେ କହିଥିଲି ମୁଁ ବ୍ୟଙ୍ଗାତ୍ମକ ଭାବରେ କୁସଂସ୍କାର ଦୂରୀକରଣ ପାଇଁ ଚେଷ୍ଟା କରାଯାଇଛି ବୋଲି କେହି ନାଟକରେ ତ ବାବାଜୀ ପଚାରୁଛନ୍ତି। ପୂଜାରୀ ତାପରେ କହିଲା ଏ ଦେଶରେ ଉତ୍ତମ ବୈଦ୍ୟ ନଥିବାରୁ ରୋଗ ବିଷୟରେ ଭାରି ଭ୍ରମ ଅଛି। ରକ୍ତପାତ ରୋଗରେ ରକ୍ତ ବାନ୍ତି ହେଲେ କୌଣସି ବାତ ଦେହରେ ଛୁଞ୍ଚି ମାଇଲା ପରି ଜଣାଗଲେ ଲୋକେ ତାକୁ ବାଣ ସିଂହାର ବୋଲି ବିଶ୍ୱାସ କରନ୍ତି ଯେ ଆମ ଦେଶରେ ଉତ୍ତମ ବୈଦ୍ୟ ନାହାନ୍ତି ସେଇଥିପାଇଁ ରକ୍ତପାତ ରୋଗରେ ରକ୍ତ ବାନ୍ତି ହେଲେ କିମ୍ବା ବାତ ରୋଗରେ ଦେହରେ ଛୁଞ୍ଚି ମାରିଲା ଭଳିଆ ଲାଗିଲେ ଲୋକେ ତାକୁ ବାଣ ସିଂହାର ବୋଲିକି ବିଶ୍ୱାସ କରନ୍ତି। ବାତ ବା ମନ୍ଦାଗ୍ନି ରୋଗରେ ରୋଗୀ ଅତି କ୍ଷୀଣ ଏବଂ ଦୁର୍ବଳ ହେଲେ ତାକୁ ସେଇ ଫୁକ ମଦରଙ୍ଗା ବା କତରା ଲଗା କିମିଆ କରିଥିବା ଲୋକେ ମନେ କରନ୍ତି ଯେ ପ୍ରକୃତରେ ସେ ବାତ ଏବଂ ମନ୍ଦାଗ୍ନି ଗୋଟେ ରୋଗ ଅଛି ସେ ରୋଗରେ ରୋଗୀର ଶରୀର କ୍ଷୀଣ ହେଇଯାଏ ଏବଂ ଦୁର୍ବଳ ହେଇଯାଏ ଏବଂ ସେଇଟା ହେଇଗଲେ ଲୋକମାନେ କଣ ଯେ ତାକୁ କତରା ଲଗା କିମିଆ ବିଭିନ୍ନ କିଏ ଗୋଟେ ତାକୁ କିମିଆ କରିଦେଇଥିବା ଲୋକମାନେ ମନେ କରନ୍ତି। କୌଣସି ରୋଗ ଚିହ୍ନା ନ ଗଲେ କିମ୍ବା ଚିକିତ୍ସା ଦୋଷରେ ଦେହ ବିକୃତ ଭାବେ ଧୋଇଲେ ରୋଗୀକୁ କେହି କିଛି ଯାଦୁ ଟୁଣା କରିଥିବା ଯେ ସେ ଯଦି ସେ ରୋଗର ଯଦି ଚିହ୍ନା ନ ଯାଏ ତାହେଲେ ସେଇଟା କଣ ତାକୁ କିଏ ଗୋଟେ ଯାଦୁ ଟୁଣି କରିଥିବାର ବିଶ୍ୱାସ ହୁଏ। ଏ ସ୍ଥଳେ ଆମର ଉପାୟ ହୁଏ ଏ ସ୍ଥଳରେ ଆମ ପାଇଁ ଭଲ ଯେ ତାକୁ ଯଦି କିଏ କିମିଆ କରିଛି ବୋଲି ସେମାନେ ଆମ ପାଖକୁ ଆଣନ୍ତି ତାହେଲେ ଆମ ପାଇଁ ଭଲ। ଆମେ କେତେକ ସ୍ଥଳରେ କଣ କରୁ ଯେ କୋଉ ସ୍ଥଳେ ଆମେ ରୋଗୀ ପେଟରୁ ଯାଦୁ ଔଷଧ ବାହାର କରି ଦେଖେଇ ଦଉ ଆମେ ଆମର ଯାଦୁ ବିଦ୍ୟା ବଳରେ ରୋଗୀ ପେଟରୁ କିଛି ଗୋଟେ ବାହାର କରିଦେବେ ଏବଂ ଏଇଟା ତାକୁ କିମିଆ କରାଯାଇଥିଲା ବୋଲି କହିଦିଅନ୍ତି। ତାପରେ ବାବାଜୀ ପଚାରିଲେ ଏହା କି ପ୍ରକାର ତୁମେ କର କେଉଁ ଏଭଳି ଲୋକଙ୍କୁ ଠକ କେମିତି କର ସେଇଟା। ତାର ପୂଜାରୀ କହିଲା ଟିକେ ଚେର ଓ ନଖକୁ ବାଲରେ ଗୁଡେଇ ପୂର୍ବରୁ ପାଟି ମଧ୍ୟରେ ଜାକି ରଖୁ କିଛି ପୂଜା କରି ରୋଗୀ ପେଟରେ ଛୋଟ ନଳଟିଏ ବସାଇ ଯେ ପୂଜାରୀ କହିଲେ କି ଟିକେ ଚେର ଆଉ ନଖକୁ ବାଲରେ ଗୁଡେଇ ପୂର୍ବରୁ ପାଟି ମଧ୍ୟରେ ଜାକି ରଖୁ ପୂର୍ବରୁ ପାଟି ମଧ୍ୟରେ ସେମାନେ ଜାକି ରଖନ୍ତି ସବୁ ଗୁଡେଇକି ଏବଂ କିଛି ପୂଜା କରି ରୋଗୀ ପେଟରେ ଛୋଟ ନଳାଟିଏ ବସେଇ ମାଡ଼ି ଦଉ ନଳ ଉଠାଇ ହଠାତ୍ ଫୁଙ୍କି ଦେଉ ଫୁଙ୍କ ସହିତ ସେ କୃତ୍ରିମ ଔଷଧ ନଳ ମଧ୍ୟରେ ଯାଇ ତଳେ ପଡେ ଲୋକେ ବୁଝନ୍ତି କି ମନ୍ତ୍ର ବଳରେ ଔଷଧ ପେଟରୁ ବାହାରିଲା ଯେ କହନ୍ତି ଯେ କିଛି ଭର୍ତ୍ତି କି ସେ ଯେଉଁ ଲୋକକୁ ଏ ରୋଗ ହେଇଥିବ ତା ମୁଖରେ ଭର୍ତ୍ତି ଦିଅନ୍ତି ମାନେ ଏ ଯୋଉ ଟିକେ ଚେର ଏବଂ ନଖକୁ ବାଲରେ ଗୁଣ୍ଡେଇକି ଯାହାକୁ ଏ ରୋଗ ହେଇଥିବ ତା ମୁହଁରେ ଭର୍ତ୍ତି ଦିଅନ୍ତି ଏବଂ ତାପରେ ଗୋଟେ ଛୋଟ ନଳା ତା ପାଟି ଭିତରକୁ ପୁରେଇକି ଟିକେ ଫୁଙ୍କିକି ସେଟା ବାହାରି ଯିବ ଏମିତି ଟିକେ ସେ ନଳା ପାଖକୁ ସେ ଔଷଧଟା ଦେଇଦେଲେ ସେଟା ବାହାରି ଯିବ ତାହେଲେ ଲୋକମାନେ ବୁଝନ୍ତି ଯେ ମନ୍ତ୍ର ବଳରେ ଔଷଧ ପେଟରୁ ବାହାରିଲା ବୋଲିକି। କୋଉ ସ୍ଥଳେ କେବଳ ପୂଜା କରୁ ଏଣେ
वैद्य चिकित्सा मध्य हेउथाउ दैवी केही केही भल हेले गुणीर नाम हुए मात्र केवल गुणी उपर निर्भर कर अनेक लोक मरा पड़ी किंतु ये कहूची जे जदि ठीक ठाक हो गला मैंने तो ठकती किंतु ठकिकी भी जदि ठीक हो गला ताहले गुणीर नाम हुए किंतु बहुत जन एभली गुणी उपर निर्भर करिकी मरा पड़ी किंतु जने बाबू को भल करिछि तांको ज्वर रोग रे वैद्य अति गरम औषध खुआइबारु ज्वर उण हैला मात्र गरम जोगे अरुचि कंठ फुक्फ देहर दाह इत्यादि बाबू सज्जागत हेले वैद्यर वृद्धि बणा हैला से कहिला नाड़ी रे ज्वर नाही ए सब किमियार फिफाद तो बाबू मते डाकिले मु गरम कथा बुझी पारिली मात्र ता प्रकाश न करी बाबू को काट पानी पियाइली मंत्रा हलदी लगाइबाकू देली से पूजा कलश जल रे स्नान करैली ए शीतल उपचार रे बाबू भल हेले आहार दोष रे अजीर्ण हेले भोजन रे कहारी मंद दृष्टि होइतिबार ओ बाई जोगे अथवा धातु गुणे प्रसव वेदना अधिकार हेले ताकू केही बंदी थिबार विश्वास हुए जे ताकू डाक्टर भल करि पारलानी किंतु मु एपरि शीतल उपचार करिकी ताकू भल कर देली फଳରେ मोर ना आहुरी प्रचारित होला बोली कि ए जगह रे माने पूजारी आनंद पंडा उत्तर देइछि बाबाजी कहिले ना ना ताहा मध्य ठीक नुहे तहिर कथा तेबे तू बुझी नाहु जो स्थल रे केवल मंत्र जोगे विष उतरे से स्थले आद्य विष न थाई जे कोनोसी जगह रे भी केवल मंत्र बल जोटा हुए सेटा मंत्र बल नुहे जमिति देखो ए जगह रे लास्ट कहिला जे सबु मंत्र एही प्रकार मात्र साप मंत्र मते ठीक किछि विपरीत बोध हुए कारण मु केबे केबे केवल मंत्र जोगे विष उतारिछि तो ये जो मंत्र माने मंत्र जोगरे से बाबू को भल कले शीतल पानी गोधे कि सेटा कहिले ता सहित कहिले जे साप क्षेत्र रे मध्य मु मंत्र बड़े विष उतारिछि बोली कि से कहिला तार बाबाजी बुझाइले ना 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 सेटा हेई पारिबोनी मो तहिर कथा तू बुझी ना हूँ जो स्थल रे केवल मंत्र जोगरे विष उतुरे से स्थले आद्य विष न थाए बोली कि बाबाजी बुझाउचंती पृथ्वी रे सर्वसुद्धा 265 जातिर सर्प अछंती तही मध्य केवल 58 जातिर विष अछि बाकी सर्पर विष नाही विषाक्त सर्प मध्य कुपित न होई कामुडिले किंबा ताहार विषदांत झड़ी जाइतिले विषता पाखकु चढ़े नाही एपरि दंशन स्थले केवल भय रे दंशित व्यक्ति को विष ज्वाला जना जाए केही केही मूर्छा होई पड़ंती ब्रह्मचापड़ा आउसीबा फुंकी पानी जोगे भय भांगे चेतना हुए किंतु मंत्रर नाम हुए जे मंत्र जोगरे तुमे विष को दूरीकरण करि पारिबो नाही बोली बाबाजी कहिले जेतेले पुजारी कहिछि कि किछि किछि सांप कामुड़ा को मंत्र बड़े ठीक कर दीजिए बोलिकी बाबाजी कहले ना मंत्र बड़े तुम विष कामुड़ा को ठीक कर पारिबो नाही केतेक सांप चाबिले आम मन रे कोन होय डरिकी आम माने बेहोफी जाऊ सेतिर आम देहको विष चढ़ी न थाए सेति पई ताकू मंत्र करिकी झड़ा फुंका करिकी ठीक करा जाय किंतु जो जगह रे प्रकृत रे विष चढ़ा जायतिबो से सेही मंत्र फुंका रे ही मृत्युवरण करि जीवो पुजारी हां एइता ठीक कथा मंत्र बल रे थिले झाड़ू झाड़ू विष चढ़ंता नाही ना केही मरंते नाही हां एटा ठीक कथा जदी मंत्र बल थांता ताहले तो केही मरंते नाही बाबाजी कहले आउ कोन जानिचु पुजारी कहला कंचा कणी को चिरी दुई फाल चिरा पाख भीतर को करी दुई जण दुई मुंड धइले दुई फाल आपना फके टाणी होई मझरे लागि जाई कंचा कणी को माने ए जार कंचा से मुगर कथा कहै आइछि कंचा मुग को चिरी दुई फाल को चिरा पाखरे दुई जण दुई मुंड धइले दुई फाल आपना फके टाणी होई कि मझरे लागि जाय बोली कहिछि स्वभाव एपरि होय किंतु या केतेक उपाय रे प्रयोग करे लोके बुझंती जे मंत्र फल रे सेटा माने अछि जे दुई फल को विपरीत एंति रखिले सेटा लागि जिवो किंतु लोके बुझंती जे मंत्र बल रे लागि गला बोली कि मामलाकार ठारू पूजा खर्चनी मकरतम अवस्था दृष्टि डिग्री हेबार संभव दिसले जयकार हेबो नचेत किछि कष्ट लेखिबार कहे से जो मामला डिग्री रो कथा जो पचारुतिला से जिनिस ही ढाल सुपारी लड़ाई रे जेते कांड हुए से सब गुणीक जोग फजार रे हुए जानिबा व्यक्ति जहाँ पाए दुहे पश्चात बांटी नियंती प्रकृति रे से जो मामला जो डिग्री करंती सेटा को माने भागवंटा करके बाकी नियंती एवं कहि दियंती जे नाही तोर मामला डिग्री हेबो हेले भलो पैसा पाइबो न हेले नाही एमिति कथा माने अनुमानिक भाव रे कहि दियंती बाबाजी कली कालर ब्राह्मण गायत्री छाड़ी गारीडी शिखिबार कथाटा ठीक अटे माने बाबाजी पचारिले कि कली कालर ब्राह्मण माने गायत्री छाड़ी की गारीडी मंत्र कथाटा शिखिबार ठीक अटे पुजारी कहला मु गायत्री शिखि नाही कि बाबाजी कहले कौन शिखिचु कहलु पुजारी महाराज आपण ठारे कौन कपट करी गायत्री पदे मने पड़ुची पदे मने पड़ू नाही पिला दिने गायत्री और पूजा मंत्र गुड़िक शिखी वर्तमान को अनेक पाफर गलानी बाबाजी तेबे ठाकुर पूजा करू केमिति बाबाजी पचारे ठाकुर पूजा ताले केमिति करू तापरे पुजारी
କହିଲା ମାର ତାଳି ଉଠା ଥାଲି ନାକ କାନ ଛୁଇଁ ଘଣ୍ଟା ଘଣ୍ଟ ବଜେଇଲେ ହେଲା ଠାକୁରଙ୍କୁ ବେଶ କରିଦେଲେ ଲୋକେ ଦେଖି ପ୍ରେମରେ ଗଡ଼ି ଯାଆନ୍ତି ମନ୍ତ୍ର କଥା କିଏ ବୁଝୁଛି ଅନେକ ପୂଜାରୀଙ୍କର ପୂଜା ଏହି ପ୍ରକାର ଯେ ମୁଁ କିଛି ଗାୟତ୍ରୀ ମନ୍ତ୍ର ଶିଖି ନାହିଁ ଯେମିତିକି ବାବାଜୀ ପଚାରିଛନ୍ତି ଯେ ଗାୟତ୍ରୀ ମନ୍ତ୍ର ଶିଖିବା କଥା ବୋଲିକି ବ୍ରାହ୍ମଣ ମାନେ ତ ଇଏ ଗାୟତ୍ରୀ ମନ୍ତ୍ର କିଛି ଶିଖିନି ମାର ତାଳି ଉଠା ଥାଳି ବୋଲିକି ନାକ କାନ ଛୁଇଁ ଘଣ୍ଟ ବଜେଇଲେ ଲୋକମାନେ ଭକ୍ତିରେ ଗଡ଼ି ପଡ଼ନ୍ତି ବାବାଜୀ ତୁ ବୃଦ୍ଧ ଠକଟିଏ ହଁ ରଜା ଖାଏ ତଣ୍ଟି କେଲା କାଏ ଭଣ୍ଡି ତୁ ଗୋଟେ ଠକଟା ହିଁ ସମସ୍ତଙ୍କୁ ଠକୁଛୁ ଏମିତି ଭାବରେ ବୋଲି କହିଲେ ତାପରେ ପୂଜାରୀ କହୁଛି ମୁଁ ଠକ କିପରି ଗୁଣି ବ୍ୟବସାୟ ତ ଏହି ପ୍ରକାରର ମୁଁ ତ ଗୁରୁଠାରୁ ଯେ ପୂଜାରୀ କହିଲେ କି ଆପଣ ମୋତେ ଠକ ବୋଲି କହିଲେ ମୁଁ କେମିତି ଠକିଲି ଗୁଣୀ ମାନଙ୍କର ବ୍ୟବସାୟ ତ ଏହି ପ୍ରକାରର ମୁଁ ତ ଗୁରୁଠାରୁ ଏହିପରି ଶିକ୍ଷା ପାଇଛି ଅନ୍ୟ ଲୋକ ପରି ଗୁଣୀ ବିଦ୍ୟାରେ ମୋର ବିଶ୍ୱାସ ଥିବାରୁ ବୀର ସାଧନ କରିବାର ମୋର ବଡ଼ ଇଚ୍ଛା ହେଲା ତହୁ ମୁଁ ଜଣେ ପ୍ରଧାନ ଗୁଣୀଙ୍କୁ ଗୁରୁ କଲି ସେ ମୋତେ ଏହି ପ୍ରକାର ଶିକ୍ଷା ଦେଇ କହିଲେ ମନ୍ତ୍ର ଭୂତ ବୀର ବାଉତି ସବୁ ମିଛ ତୁ ଯେମିତି ଲୋକମାନଙ୍କୁ ଠକି ପାରିବୁ ଲୋକମାନଙ୍କ ଠାରେ ଯେମିତି ଭୟର ସଞ୍ଚାର କରିପାରିବୁ ମାନେ ନିଜ ଭୂତ ବନେଇବୁ ନିଜେ ତୁ ଭୂତ ସୃଷ୍ଟି କରିବୁ ନିଜେ ତୁ ଭୂତ ସଂରଚନା କରିବୁ ଏବଂ ସେଇ ଭୂତକୁ ତୁ ନିଜେ ଗୁଣିଆ ହେଇକି ଛଡ଼େଇବୁ ସେଇଥିରେ ତୋର ସେତିକି ଫାଇଦା ତୋର ସେତିକି ସୁପ୍ରୀତି ମାନେ ପ୍ରସିଦ୍ଧି ହେବ ସେପରି ଲୋକଙ୍କୁ କହିବାକୁ ହୁଏ ମୁଁ ତ ଏକା ନୁହେଁ ସକଳ ଗୁଣୀଙ୍କର କାଣ୍ଡ ଉଣା ଅଧିକି ଏହି ପ୍ରକାରର ଆମେ ତ ବେଳେ ବେଳେ କାହାରିଟାକୁ ଯାଉନା ଲୋକେ ଆମକୁ ନେହୁରା କରି ଡାକନ୍ତି କଉଡ଼ି କ'ଣ କାହାରିକୁ ପିତା ହୋଇଛି ତାପରେ ଇଏ କହିଲା କି ଆମକୁ ଠକ ସିନା ଆମେ କିନ୍ତୁ ଆମେ ସବୁବେଳେ କାହା ପାଖକୁ ଜବରଦସ୍ତି ଯାଉନା ଲୋକମାନେ ନେହୁରା କରିକି ଆମକୁ ଡାକନ୍ତି ଏବଂ କଉଡ଼ି କ'ଣ କାହା ପାଇଁ ପିତା ସେ ସମୟରେ ପଇସା ଜାଗାରେ କଉଡ଼ି ଚଲୁଥିଲା ସେଇଟା କ'ଣ କାହା ପାଇଁ ପିତା କି ସେଟା ତ ସମସ୍ତଙ୍କୁ ଦରକାର ବାବାଜୀ ଅଜ୍ଞାନତା ଭ୍ରମ କୁସଂସ୍କାର ହେତୁ ଲୋକଙ୍କର ଗୁଣୀ ବିଦ୍ୟାରେ ବିଶ୍ୱାସ ଥିବାରୁ ସେମାନେ ଗୁଣୀଙ୍କୁ ନେହୁରା କରନ୍ତି ନଚେତ୍ ପଚାରନ୍ତି ନାହିଁ ବାବାଜୀ କହିଲେ ଯେ ଅଜ୍ଞାନତା ଯୋଗୁଁ ଭ୍ରମ ଯୋଗୁଁ କୁସଂସ୍କାର ଯୋଗୁଁ ଲୋକମାନଙ୍କର ଗୁଣୀଠାରେ ବିଶ୍ୱାସ ଅଛି ସେଇଥିପାଇଁ ସେମାନେ ଗୁଣୀକୁ ନେହୁରା କରୁଛନ୍ତି ନଚେତ୍ କାହାରିକୁ ବି ପଚାରନ୍ତି ନାହିଁ ତୁ ଯେବେ ଜାଣି ଶୁଣି ସେମାନଙ୍କୁ ଭଣ୍ଡିଲୁ ତେବେ ତୁ ଠକୁ ହେଲୁ ନାହିଁ ସେମାନେ ତୋ ଉପରେ ବିଶ୍ୱାସ କରୁଛନ୍ତି ତୁ ତାଙ୍କୁ ଯଦି ଜାଣି ଶୁଣି ଠକିଲୁ ଭଣ୍ଡିଲୁ ତେଣୁ ତୁ ଠକ ନୁହେଁ ପୂଜାରୀ ଏ ପ୍ରକାର ହେଉଛି ଏ ବୃତ୍ତି ଛାଡ଼ିଦେଲେ ମୋର ନିର୍ବାହ ଚଳିବ କିପରି ବାବୁଙ୍କ ଠାରୁ 1.5 ଟଙ୍କା ଦରମା ପାଏ ସେଥିରେ କି ମୋର କୁଟୁମ୍ବ ପୋଷାଯିବ ଆପଣା ସିନା 3 ଦୌଡ଼ି କାଟି ଦେଇ ବସିଛନ୍ତି ମୋ ବେକରେ ପଞ୍ଚପ୍ରାଣୀ ବିନ୍ଧା ପୂଜାରୀ କହିଲା ଯେ ମୁଁ ବାବୁ ସୁବଲ ପଟ୍ଟନାୟକ ଘରୁ 1.5 ଟଙ୍କା ଦରମା ପାଏ ସେତିକିରେ ମୋର ପରିବାର ଚଳିବ କି ଚଳିପାରିବ ନାହିଁ ସେଇଥିପାଇଁ ମୁଁ ଏ ପ୍ରକାର ବୃତ୍ତି ମଧ୍ୟ କରେ ଆପଣ ସିନା 3 ଦୌଡ଼ିକୁ ମାନେ ଆପଣ ସିନା ଘର ସଂସାର କିଛି କରିନାହାନ୍ତି ମୋ ବେକରେ 5 ପ୍ରାଣୀ ବନ୍ଧା ତାଙ୍କୁ ପୋଷିବି କେମିତି ବାବାଜୀ ତେବେ କିଛି ସଦୁପାୟ କରି କଉଡ଼ି ଉପାର୍ଜନ କର ଅସତରେ ରହନା ପୂଜାରୀ ବୁଝିଲ ନାହିଁ ମହାରାଜ ଯେ ସତରେ ରହିଲା ସେ ମରା ପଡ଼ିଲା ଯେ ଅସତରେ ରହିଲା ତାହାର କଉଡ଼ି ମାଡ଼ିଗଲା ଅସତରେ ରହିବା କଥା ବୋଲିକି ବାବାଜୀ କହିଲେ ନା ଏହା ବଡ଼ ଭ୍ରମ ଅଟେ ସତରେ ପୁଣି ଭଲ ଅସତରେ କାହାରି ଭଲ ହୁଏ ନାହିଁ ଅସତ ଧନ ଫଳେ ବହୁତ ଯିବା ବେଳେ ଯାଏ ମୂଳ ସହିତ ଯେମିତିକି ଆମେ ଫକୀରମୋହନ ସେନାପତିଙ୍କ ଉପନ୍ୟାସରେ ଦେଖିବା ଅଧର୍ମ ବିତ୍ତ ବଢ଼େ ବହୁତ ଗଲା ବେଳେ ଯାଏ ମୂଳ ସହିତ ଏ ଜାଗାରେ କୁହାଯାଇଛି ଅସତ ଧନ ଫଳେ ବହୁତ ଗଲା ବେଳେ ସବୁ ମୂଳରୁ ପଳେଇବ ପୂଜାରୀ ତାହା ମୁଁ ଜାଣେ କାହିଁକି ସେ ତ ପଛର କଥା ବର୍ତ୍ତମାନକୁ ଲୋଭ ସମ୍ଭାଳିବାର କଠିନ ପୁଣି ମୁଁ ଜାତିରେ ବ୍ରାହ୍ମଣ ପୁଣି ମୋର 5 ପ୍ରାଣୀ କୁଟୁମ୍ବ ପଇସା ନହେଲେ ସେମାନେ ଚଳିବେ କେମିତି ବାବାଜୀ ତେବେ ଲୋଭ ହିଁ ତ ବେକରେ ବନ୍ଧା 5 ପ୍ରାଣୀ ନୁହେଁ ଆଚ୍ଛା କି ଇଚ୍ଛାରେ ତୋର ଲୋଭ ହୁଏ ଯେ ବାବାଜୀ କହିଲେ ଯେ ଲୋଭ ତ ବେକରେ ଲୋଭ ବନ୍ଧା ଅଛି ତୁ ଲୋଭ କରୁଛୁ ପଞ୍ଚପ୍ରାଣୀ ତ ବେକରେ ବନ୍ଧା ନୁହେଁ ଲୋଭ ତ ବେକରେ ବନ୍ଧା ଆଚ୍ଛା କୋଉ ଇଚ୍ଛାରେ ତୋର ଲୋଭ ହୁଏ ପୂଜାରୀ କିପରି ପଣେ ଲାଭ କରିବି ସୁଖରେ ରହିବି ଏହାର ହିଁ ମୋର ଇଚ୍ଛା ପୂଜାରୀ କହିଲେ କେମିତି ପଇସା ଲାଭ କରିବି କେମିତି ସୁଖରେ ରହିବି ସେଇଟା ମୋର ଇଚ୍ଛା ବାବାଜୀ କହିଲେ ଏ ଇଚ୍ଛା ମନ୍ଦ ନୁହେଁ ବରଂ ଗୃହୀଙ୍କ ପକ୍ଷରେ ଏହା ଉଚିତ କିନ୍ତୁ ଅନ୍ୟାୟ ରୂପରେ ଲାଭ କରିବା ଉଚିତ ନୁହେଁ କଥାରେ କହନ୍ତି ଅନ୍ୟାୟରେ କଡ଼ାଏ ନେଲେ କାହାଣୀ ନଷ୍ଟ ହୁଏ ଯେ ଅନ୍ୟାୟରେ ଟିକେ ନେଲେ ବହୁତ ନଷ୍ଟ ହୁଏ ଅତଏବ ପରକୁ ଠକିଲେ ଲାଭ ନାହିଁ କେବଳ ଅଲାଭ ବାବାଜୀ ବୁଝାଉଛନ୍ତି ଯେ ଟିକେ ନେବୁ ଅନେକ ଯିବ ଏବଂ ପରକୁ ଠକିଲେ କୌଣସି ବି ଲାଭ ହେବ ନାହିଁ ଅଲାଭ ହେବ ମିଥ୍ୟା ପ୍ରବଞ୍ଚନା ଅପହରଣ ଇତ୍ୟାଦି ଅସତ୍ ଉପାୟରେ ଅର୍ଥ ଲାଭ କରି ହୁଏ ସତ କିନ୍ତୁ ପରିଶେଷେ ସେ ସବୁର ଅନେକ ଅନର୍ଥ ଜାତ ହୁଏ ଯେ ମିଥ୍ୟା ପ୍ରବଞ୍ଚନା ଅପହରଣ ଏହିସବୁ ଉପାୟରେ ଅର୍ଥ ଲାଭ କରି ହୁଏ ପଇସା ଉପାର୍ଜନ କରିପାରିବ ସତ କିନ୍ତୁ ପରିଶେଷରେ ସବୁରୁ ଅନେକ ଅନର୍ଥ ଜାତ ହୁଏ ସେ ସବୁ ପାପ ଅଟେ ପାପର ଅଳିକ ସୁଖ କ୍ଷୀଣ କାଳର କିନ୍ତୁ ତହିଁର ଅସୀମ ଅସୁଖ କାଳ କାଳରେ ପାପର ଯେଉଁ ଅଳିକ ପାପର ଯେଉଁ ପଇସା ଉପାର୍ଜନ କରିବୁ କ୍ଷଣ କାଳ ପାଇଁ ଶାନ୍ତିରେ ରହିବୁ କିନ୍ତୁ
जो दुख सेटा काल कालर जदि लाभ और सुखर इच्छा अच्छी तेबे जेपरि इह काल और परकाल लाभ और सुखर रहबू से काम कर भल काम कर संसार केते कालर तू गुणी व्यवसाय रे आउ केते काल रहिथिबू सबुदिन तो रही पारिबुनी ना नुरुत्ताद पातेंक परंग अतएव मिथ्यारु बलि पातक नाही ए सबु छाड़ी देई परिश्रम जत्न कले सदुपाय रे यथेष्ट उन्नति और धन अर्जन हो पारे। बारंबार ये माने बाबाजी बुझौछंती जे भल काम कर भल काम कले सबुदिन सुखी रहिबू इह काल पर काल रे। तापरे पुजारी लास्ट रे हाँ यह ठीक कथा देखी जेमंते हम आपण अनेक ज्ञान पाइली लास्ट ये अनेक गुड़े जिनिस शिखई पूजारी कहूँ आपण अनेक गुड़े जिनिस पाइली अनेक जिनिस शिखिली बोलिकी ए जगह पूजारी कहूँ यही नाटकर परिसमाप्ति होची 4टा अंकरे एवं टोटाल आमर 5टा पार्ट होगला नाटक को परिसमाप्ति करने। तो यही जगह आम देखिला जे प्रथमे देखिला गोटे बाबाजी क्यों भाव में खावा को जाइए बाबाजी सुबल पट्टनायक गृह में सुबल पट्टनायक गृह पूजारी आनंद पंडा द्वारा अपमानित होकर फेरी आसी गोटा कुकुड़ा खाइदा को देती परवर्ती समय बाबा पुणी जाइए गोटे मठाधीश पाखक से जगह किसी खावा मिलनी चतुर्थ अंक से आसी नदी कूल पाखे से गोटे चोर आसी मृग छाल चोरी नहीं किंतु बाबाजी नहीं जा बोली कहते एवं तापर पर राधी और जेमी आसी जेम्स आउ शिवमित्र आसी बाबाजी पाखक जे बाबाजी प्रकृति सिद्ध लोक बोली कहते कि बाबाजी कहते सिद्ध लोक मु नुहे कौन साधु सिद्ध लोक नुहति कौन किए भी अलौकिक विभूतिर अधिकारी नुहति बोली कहते जो कथा गुड़िक कहले ये कथा सब काटी भूत प्रेत चिरुकुणी किसी न थाए बोलिक से कहते जो जिन गुड़िक से कहले भूतर आसार समय बाबाजी से बुझे जो समाज में संस्कार देखा सबको से दूरीकरण करने को चेष्टा कर तापरे शेष अंक लास्ट आड़े आसूची जे पूजारी आनंद पंडा जी निजर भूल बुझी पारी बाबाजी पाखक खाइबा नहीं आसी प्रायश्चित करने को आसी से समय पूजारी को बाबाजी पचारुंट क्यों भाव में लोक मान भूत दूर करू क्यों भाव में लोक मान ठकू तो ये सब जिन गोटे पर गोटे पूजारी कही चली पूजारी को बाबाजी बुझाइवा चेष्टा कर जिन ठीक नुहे सबु काल कम पाइबू अधिक हरेबू परवर्ती समय तू जो कहू 5 कुटुंब को पोषिबू बोलिकी तू अन्य उपाय मध्य पोषि पारिबू सत्कर्म कर सत् काम कर बोलिकी जगह से बुझे। तो ये जिन गुड़िक आम बाबाजी नाटक देखा पाइबा और बाबाजी नाटक कहले बाबाजी ही मुख्य चरित्र और बाबाजी मुख्य चरित्र हेले मध्य बाबाजी सबु बेले सब जिन को सही से खाइबा को न पाइले उत्तेजित होना रागी नहांती किए किसी कहले से रागी नहांती से सबु बेले निजे चाहिए बहुत किसी ठकी पारि मोर यही अलौकिक महिमा मुझे करें से ठकी पारि कि कौन जिनिस को भी ठकी ना क्या बर समाज में जो जिन गुड़ाक अच्छे सब जिन गुड़िक भूल अलौकिक महिमा एमती किसी ना बोलिक कहते टंका पैसार लोभ नहीं जस्ट मुठाए खाइबा को से खाइबा को मिली वचन देते समस्त को आसिकी सुधारी से जिन गुड़िक ही बाबाजी नाटक देखा पाइबा और ये पढ़े सारा भी जब किए किसी बुझी न पार देन मत कमेंट माध्यम निश्चित भाव में पचारि पार और आउ गोटे पार्ट में यार विषय वस्तु आउ संक्षिप्त तुमको मुझे कहीदेवी तार आलोचना टी आलोचना करवा और आउ गोटे पार्ट में चरित्र चित्रण उपर आलोचना करी नेक्स्ट आम परकलम आलोचना करवा गोपाल छोटरायंकर ना परकलम तो और रे अच्छी आम नेक्स्ट सागर मंथन मनोरंजन दास ना आलोचना करदेवा आशा करुँच तुम जहाँ भी पढ़ेली तुम प्रत्येक जिन बुझीपार बोलिकी जेकोसी जगह जहाँ भी डाउट रहा किसी भी बुझी न पार देन मत कमेंट करके सीधा सीधा पचार गोटे पार्ट को आम लंग आलोचना करूँ डिटेल्स पढ़ुचा ये पढ़ी सारा तुम बुझी न पार देन मोर पढ़ार कौन मूल्य रही एत मोर परिश्रम मानने अनायासरे गला बोलिकी भावी मोर परिश्रम किसी लाभ नहीं बोली भावी कि तुमने यदि बुझीपार देन मुझे निश्चित भावी जो श्रम कर तुमको पढ़ाई कहीं जानी गोटे भिडियो बनवा के कष्ट जे प्रथम नाटक को पढ़ो बुझब आनिक भिडियो बनइब एडिटिंग कर अपलोड कर कवर पेज बनइब शेयर कर तो तुमने यदि बुझीपार देन जहाँ भी मुझे परिश्रम करुँची परिश्रम गुड़िक मोर सार्थक है भावी एवं नेक्स्ट पार्ट आम आज संध्यार क्लास आलोचना करवा वीडियो को देखी समस्त को हृदय धन्यवाद। जय जगन्नाथ जय मां फैमिली।